ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། སྐྱོད་པ་ཏེ་ནེ་ད་དེ་རིང་ནེ་ཏེ་ནེ་ཨི་ཀ་ང་དང་པོ་བསྟོད་དེ་སྐོར་ལ་ཏེ་ནེ་ཞུ་ཅེས་སི་ཡ་ཟུག་ཞིག་མོལ་ཏེ་ནོག། སྐྱོད་པ་སང་ན་ཏེ་ནེ་ང་དང་པོ་བསྟོད་དེ་སྐོར་བོ་ད་དེ་རིང་ནེ་ཨ་བ་ཀུ་ལེ་ཉུང་ཉུང་ཅོས་སེ་ན་ཞུ་ཅེས་སི་ཡ་ཟུག་གང་ཤེས་མཁན་བོ་ཞུ་ཅེས་སི་ཏེ་ནེ་བརྩོན་འགྲུས་ཞུ་ཇུ། སྐྱོད་པ་ཏེ་ནེ་ད་ང་དང་ཞུ་ཅེས་པོའང་ཏེ་བོ་ཞུན་ཙམ་ཏེ་ནེ་ཉུང་ཉུང་དེ་ཏེ་ནེ་སྤེར་ན་སྐར་མ་དྲུག་བདུན་དེ་མ་ནེ་ཨི་ཀ་ནེ་ཞུ་མེད། ཅི་ཕི་ཞུ་ན་ཏེ་ནེ་ཉུང་ཉུང་ཞུ་ན་ཙ་པིག་ཞིག་ཉིན་ཞག་འོ་ན་སན་ཁན་འོ་ན་ཙ་པིག་ག་ཟུག་སྐྱོད་ཅེས་དང་གཅིག་གཉིས་ནེ་ཏེ་ནེ་ཨི་ཀ་ཡང་ཚོགས་མི་སོ་མ་མང་པོ་སྐྱོད་དེ་ཁོང་ནེ་སྔན་མེ་ཏེ་འོ་ན་སན་ཅེས་དང་ཏེ་ཟུག་གི་སྐབས་ཤིག་ཡ་ཟུག་ཤིག་ཡོད་ཅེས་རག། སྐྱོད་པ་ངས་ཉུང་ཉུང་མ་ནེ་ཞུ་མེད་ད་ལ་ཡི་པོ་བསྟོད་པོ། ཚིག་ཉུང་ཉུང་ཅོས་སེ་ན་ཉི་མའི་ནང་སྐར་མ་དག་ས་ཞུ་མཁན་ཙོགས་ས་ཏེ་ནེ་སྐར་མ་དྲུག་བདུན་འོ་ད་འོ་ཟུག་རེ་མ་ནེ་ཞུ་མེད་ད་ལ། སྐྱོད་པ་ད་ང་དང་གོ་མ་སྐྱོད་ཡི་ཁེ་ཏོག་ག་ཅི་ད་ངས་འདྲ་པར་གཉིས་སྐུ་པར་གཉིས་སྐལ་ཏེ་ཡོད་དེ། ང་དང་ཚང་མ་མཁྱེན་ནོག། དང་པོ་ཁེ་ཏེ་ན་ཏེ་ནེ་11ཞལ་ཏེ་ནེ་འཕགས་པ་སྤྱན་རས་གཟིགས་ཐུགས་རྗེ་ཆེན་པོ། གཉིས་པ་བོ་ཁེ་ཏེ་ན་དགེ་སློང་མ་དཔལ་མོ་ཏེ་ནེ་ཁོང་བཞུགས་ཏེ་ན། སྐྱོད་པ་ད་ང་དང་སྐྱོད་རྒྱུ་ཏེ་ནེ་ང་དང་པོ་བསྟོད་ཞུ་ཅིག་དང་ཏེ་ནེ་གོ་མ་ཏེ་ནེ་པོ་བསྟོད་ཟེར་མཁན་པོ་ཅི་ནོག། འོ་ན་པོ་བསྟོད་ཟེར་མཁན་པོ་སུའི་ཨ་ཟུག་གོ་རྩོམ་མ་མཛད་ཀ་རོག། ཏེ་རྩོམ་མཁན་པོ་སུ་ནོག། ཏེ་ནེ་ཀ་ཟུག་གི་རྩོམ་ཀ་རག་ཟེར་མཁན་ནི་ཏེ་ནེ་ང་དང་སྤེ་ར་ཏེ་ནེ་རང་བཞིན་ནེ་ང་དང་སྤེ་ར་ཅིག་ཡོང་ཅེས་ནོག་ག་ལ་ཏེ་འོ། སྐྱོད་པ་སང་ན་པོ་བསྟོད་ཞུ་ག་ནི་གོ་མ་ང་དང་མཚན་པོ་ཁོ་རང་ཕྱག་དཔེ་ཏེ་ནེ་མཚན་པོ་ཏེ་ནེ་པོ་བསྟོད་ཞུ་ན་ང་དང་ཏེ་ནེ་ང་དང་ཞུ་ཅེས་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུ་ག་ནི་ཏེ་ནེ་ཕྱག་དཔེ་ཏེ་བོའི་མཚན་པོ་པོ་བསྟོད་ཞུ་ན། ཏེ་ནེ་པོ་བསྟོད་ཞུ་མཁན་པོ་ཁེ་ཏེ་ན་ཏེ་ནེ་འོ་ཏེ་བསྟོད་པའི་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུ་མཁན་ནི་བསྟོད་པའི་ད་ཅི་དང་པོ་བསྟོད་ཞུ་ཅི་དང་པོ་ཞུ་མཁན་ཅི་དང་བསྟོད་ཟེར་མཁན་ནི་ཏེ་ནེ་ང་དང་ཚིག་གཉིས་འདུག་ཞུ། སྐྱོད་པ་སང་ན་བསྟོད་ཞུ་མཁན་པོ་ང་དང་བསྟོད་པའི་ཚིག་པོ་ན་བསྟོད་པ་སལ་ཅེས། ཏེ་ནེ་ང་དང་བསྟོད་པ་ཕུལ་ཅེས་ཟེར་ཟུག་བླ་མ་དང་ཏེ་ནེ་ང་དང་བླ་མ་དང་ཏེ་ནེ་སངས་རྒྱས་བྱང་སེམས་མོ་ན་བསྟོད་པ་ཕུལ་ཅེས། འོ་ད་ཏེ་བོའི་བསྟོད་ཞུ་མཁན་པོ་བསྟོད་པ་བསྟོད། ཏེ་ནེ་པོ་ཞུ་མཁན་པོ་ཁེ་ཏེ་ན་ཏེ་ནེ་ང་དང་ཨི་དག་ས་ང་དང་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུ་མཁན་ནི་ཕྱག་དཔེ་ཟེར་ཏེ་ནེ་ང་དང་ཚིག་རེ་རེ་ཟེར་ཞུ་ག་ཏེ་ནེ་པོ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 ་ཟེར་མཁན་ཞུ་ཨ་ཟུག་ཡི་གེ་ཡོད་པ་སང་ན་པོ་ཟེར་མཁན་དང་འབྲེལ་ཡོད་དོ་ན་བསྟོད་པ་ཞུ་ཟེར། དཔེར་ན་ང་དང་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་ཚོགས་བདུད་དང་ཚངས་པའི་བསྟོད་པ་པོ། ཐུབ་པའི་རྒྱལ་མཆོག་བསྟོད་ནས་འགྲུབ་པར་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ། བདེར་གཤེགས་དཔག་མེད་སྐུ་ཚེ་ཀུན་བཟང་འཛིན་པ་པོ་ཟེར་ཏེ་ད་འོ་ཏེ་ཚང་མ་ཚིག་རེ་རེ་མཇུག་མ་པོ་པོ་པོ་འདུག། དོན་དག་པོ་འོ་ཏེ་པོ་ཡོད་པ་སང་པོ་དང་པོ་ཟེར་མཁན་ནི་ཚིག་དང་འབྲེལ་བའི་ཐོག་ནས་ཏེ་ནེ་ང་དང་འོ་ད་ཚིག་ཏེ་འབྲུ་གནོན་པའི་ཐོག་ནས་ཏེ་ནེ་ང་དང་བསྟོད་པ་ཕུལ་བ་སང་དོན་མདོར་ན་ཏེ་ནེ་པོ་བསྟོད་ཞུས་ཏེ་མཚན་ཞུ་དགོས་ཤེས་ཟེར་རྒྱུ་མཚན་པོ་ཏེ་བོ་ནོག། ང་དང་ཏེ་ནེ་ཕྱག་དཔེ་བོ་ཏེ་ནེ་ང་དང་ཚང་མ་ཐུགས་རྒྱུས་ནོག། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུས་ཏེ་ཏེ་ནེ་ཐོ་རེ་ནེ་ད་ང་དང་ཕྱག་དཔེ་ཟེར་ཟུག་གོ་ཞུ་ཅི་ད་ཨི་ཀ་ནེ་ཚིག་ཚིག་ལ་ཏེ་ནེ་ཕྱག་དཔེ་ཚིག་གཉིས་གཉིས་ཙོགས་རེ་གསུམ་གསུམ་ཙོགས་རེ་ངས་ཨི་ཀ་ནེ་ཞུ་ཅི་དང་ཏེ་ཚིག་པོ་ནང་ཏེ་ནེ་ཨི་ཀ་ང་ཟུག་གོ་ཕུལ་ཅེས་ཟེར་ཟུག་བྱོན་ཞུ། སྐྱོད་པ་སང་ན་ད་བསྟོད་པ་ཕུལ་མཁན་པོ་སུ་ནོག་ཞུ་ན་ཏེ་ནེ་ང་དང་ཚང་མ་ཐུགས་རྒྱུས་ནོག། ཏེ་ནེ་དགེ་སློང་མ་དཔལ་མོས་ཏེ་ནེ་བསྟོད་པ་ཕུལ་ལ་མཛད་ཀ་རག་ཧ་ལ། བསྟོད་པ་ཕུལ་མཁན་པོ་དགེ་སློང་མ་དཔལ་མོ་ནོག། ཏེ་ནེ་སུའོ་བསྟོད་པ་ཕུལ་ཀ་རག་ཞུ་ན་འཕགས་པ་སྤྱན་རས་གཟིགས་ཀ་བསྟོད་པ་ཕུལ་ཏེ་ནོག། ཏེ་ནེ་བསྟོད་པའི་ཏེ་ནེ་ང་དང་ཕྱག་དཔེ་བོ་ཏེ་ནེ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུ་ག་ནོག། ཏེ་བོ་པོ་བསྟོད་ཅི་ཕི་ཞུས་ཀ་རག་ཞུ་ན་དག་ས་ངས་ཞུ་མཁན་ཙོགས་ས་འོ་ད་ཞུ་སི་རྒྱུ་མཚན་པོ་ཏེ་ནོག། ད་ཏེ་སྐྱོད་ད་ཅི་དང་འོ་ད་ཏེ་ཟུག་ཞིག་ཡིན་ན་ཏེ་ནེ་ང་དང་དགེ་སློང་མ་དཔལ་མོ་ཟེར་མཁན་པོ་སུ་བཞུགས་ཏེ་ནོག། ཏེ་ནེ་ཁོང་ཀ་རུ་འཁྲུངས་ཀ་རག། ཏེ་ནེ་ཁོང་འཕགས་པ་སྤྱན་རས་གཟིགས་ཀ་ཏེ་ནེ་ཅི་ཕི་བསྟོད་པ་ཕུལ་ཀ་རག་ཟེར་མཁན་ནི་ཏེ་ནེ་ང་དང་སྤེ་ར་བོ་ཞལ་ལྟ་བོ་རང་བཞིན་ནེ་ཏེ་ནེ་ང་དང་དྲི་བའི་ནང་ལ་ཏེ་ཡོང་ཅེ་ནོག། སུ་ཞིག་ན་སྐྱོད་པ་ཏེ་ནེ་དགེ་སློང་མ་དཔལ་མོ་ཞུ་མཁན་པོ་ང་དང་རྒྱ་གར་འཕགས་པའི་ཡུལ་ལ་སྐུ་བལྟམས་མཛད་དེ་ནོག། ཏེ་བོའང་ཏེ་ནེ་ཁོང་ཁ་ཆེ་ཡུལ་ལ་ཏེ་ནེ་ཨུ་རྒྱན་ཡུལ་ལ་བཞུགས་ཁག་ཅིག་གི་ད་ཁ་ཆེ་ཡུལ་ལ་ཏེ་ནེ་སྐུ་བལྟམས་མཛད་ཀ་རག། ཏེ་ནེ་ཁོང་རིགས་པོ་ཁེ་ཏེ་ན་རྒྱལ་རིགས་ཏེ་ནེ་རྒྱལ་པོའི་སྲས་མོ་ཏེ་ནེ་སྐུ་བལྟམས་མཛད་དེ་ན་རྒྱལ་པོའི་རིགས་སུ་སྐྱོད་པ་སང་ན་ཁོང་ཏེ་ནེ་ཡབ་བི་མཚན་ལ་ཏེ་ནེ་དག་ས་ཨུ་རྒྱན་ཡུལ་ལ་འཁྲུངས་ཏེ་ནོག་ཞུས། ཏེ་ནེ་ཡབ་བི་མཚན་ལ་ཏེ་ནེ་དྷརྨ་པཱ་ལ་དང་ཏེ་ནེ་ཡུམ་མི་མཚན་ལ་ཏེ་ནེ་ཡུམ་སྒྱུ་མ་ལྷ་མཛེས་ཞུས་ཏེ་ཏེ་ནེ་ཏེ་གཉིས་ཀྱི་སྲས་སུ་འཁྲུངས་སོ། ཏེ་ནེ་ཁོང་ཏེ་ནེ་མིང་པོ་ཅིག་འདུག། མིང་པོའི་ཏེ་ནེ་མཚན་ལ་ཏེ་ནེ་རྒྱལ་པོ་ཨིནྡྲ་བྷུ་ཏི་ཞུ་རོ། འོ་ད་ཏེ་ནེ་ཁོང་རང་ཏེ་ནེ་སྲས་མོ་ཆུང་ཤོས་པོ་ནོག། ཏེ་ནེ་ཁོང་མཚན་ལ་ཏེ་ནེ་ཁོང་འོ་ད་སྔན་མ་གོ་མ་ཏེ་ནེ་ཁོང་འཁྲུངས་སའི་མཚན་པོ་ཏེ་ནེ་ཅི་ཞུ་རུ་ཞུ་ན་ཏེ་ནེ་ལེགས་སྨིན་དཀར་ལྕམ་ཞུ་རུ། ལེགས་སྨིན་དཀར་ཞུ་སྟེ། མདོར་ན་ལེགས་སྨིན་དཀར་ལྕམ་ཞུ་ཁན་པོ་ཁོང་མཚན་པོ་ཏེ་བོ་ཞུ་རུ། སྐྱོད་པ་ས་ན་ཏེ་ནེ་ཁོང་མ་ནེ་ཆུང་ཟ་ནེ་ཏེ་ནེ་ཁོང་པ་ཆོས་དད་ཅན་དང་ཆོས་ལ་སྣང་དག་ཡོད་ཁན་དང་ཆོས་ལ་ཏེ་ནེ་དད་པ་ཡིད་ཆེས་ཡོད་ཁན་བཞུགས་སེ་འདུག། སྐྱོད་པ་ལོ་8་ཏེ་ནེ་ཆ་ཅིག་དང་ཉམ་པོ་ཏེ་ནེ་ཁོང་ཏེ་ནེ་པ་ཏ་ཅི་དང་ནེ་ཆུང་ཟ་ནེ་མ་ཏེ་ནེ་མཛེས་མོ་དང་རང་བཞིན་མ་གཤིས་ཀ་འཇམ་པོ་དང་ཏེ་ཟུག་སུ་ཞིག་ཡིན་ན་ལྟ་ན་ཏེ་ནེ་ཡིད་དབང་མི་འཕྲོག་ཅེས་མེད་ཁན་ཅིག་ཏེ་ཟུག་ཨ་ཟུག་སྲས་མོ་ཞིག་བཞུགས་སེ་འདུག། ཡ་རབས་སྤྱོད་བཟང་ཏེ་ནེ་ཅི་ཡི་ཆ་ནེ་ཏེ་ནེ་ཁོང་རང་པ་ཏ་ཨ་ཟུག་བཞུགས་སེ་འདུག། སྐྱོད་པ་ལོ་8་ཕེབས་པ་ཅིག་དང་ཉམ་པོ་ཏེ་ནེ་མཐའ་འཁོར་རི་རྒྱལ་པོ་མང་པོ་ཞིག་གི་ཏེ་ནེ་ཁོང་ཏེ་ན་ཙོགས་ས་རྒྱ་ནག་གི་རྒྱལ་པོ་དང་ཏེ་ཙོགས་སི་རྒྱལ་པོ་མང་པོ་འདུག། ད་ཏེ་ཚང་མས་ཏེ་ནེ་ཁོང་བཙུན་མོ་ལོང་བ་མཛད་དོ། ནོ་བ་ཅིག་དང་ཏེ་ནེ་ཡབ་རྒྱལ་པོ་ཏེ་ནེ་དྷརྨ་པཱ་ལ་དང་ཁོང་མིང་པོ་གཉིས་ཀས་ཏེ་ནེ་མིང་པོ་ཏེ་ནེ་ཨིནྡྲ་བོ་དྷི་རྒྱལ་པོ་ཨིནྡྲ་བོ་དྷི་ཏེ་ནེ་ཁོང་གཉིས་ཀས་ཏེ་ནེ་སྲས་མོ་ཏེ་ནེ་ཁྱོད་རང་ཏེ་ནེ་མནའ་མ་ཁྲིད་ཁན་ཨི་ཟུག་འདུག། ཏེ་ནེ་སྐྱོད་ན་ཅི་ཆ་ཅེས་ར་ཏེ་བོ་རྒྱལ་ཅེས་འདུག་ཞུ་ཅིག་དང་ཏེ་ནེ་སྐྱོད་མི་སྐྱོད་ཟེར་ཏེ་ཁོང་རང་བཀའ་འདྲི་ཞུ་ཅིག་དང་ཏེ་ནེ་ཁོང་སྲས་མོས་ཏེ་ནེ་ལེགས་སྨིན་དཀར་ལྕམ་མས་ཏེ་ནེ་དྲིས་ཅིག་དང་ལེགས་སྨིན་དཀར་ལྕམ་མས་ཅི་ཞུས་སོ་ཞུ་ན་ཏེ་ནེ་ང་ཨི་འཇིག་རྟེན་ནི་ཀ་སྐྱེ་ཅེས་པོ་ཏེ་ནེ་ང་དམ་པའི་ཆོས་ཤིག་སྒྲུབ་ཅེས་སི་ཕིའ་ང་སྐྱེས་སེ་ཡིན་ཞུས་ཏེ་ཏེ་ནེ་ཁོང་རང་ཆུང་ཟ་ནེ་འཇིག་རྟེན་འཁོར་བའི་ཨི་ལས་ལ་སྙིང་པོ་མེད་པ་གཟིགས་ཏེ་ཏེ་བོ་ཞེན་ལོག་སྟེ་ཁོང་འོ་ད་ཏེ་ཟུག་ཤིག་ཡོད་པ་ཟེར་ན་ཏེ་ནེ་ང་ཏེ་ནེ་དམ་པའི་ལྷ་ཆོས་ཤིག་སྒྲུབ་ཅེས་སི་ཨ་ཟུག་ཤིག་ཡིན། ང་ཏེ་ནེ་དམ་པའི་ལྷ་ཆོས་སྒྲུབ་ཅེས་སི་སྐབས་ཤིག་སལ། ང་ཏེ་ཨ་ཟུག་ཡོང་ཅེས་མན། ཏེ་ནེ་ང་ཏེ་ཨ་ཟུག་ཆ་ཅེས་མན་ཞུ་ཅིག་དང་ཉམ་པོ་ཏེ་ནེ་རྒྱལ་པོ་ཏེ་ནེ་ཡབ་རྒྱལ་པོ་དང་ཏེ་ནེ་ཁོང་རང་མིང་པོ་གཉིས་ཀས་ཏེ་ནེ་འོ་ད་ཏེ་བོ་ཏེ་ནེ་ང་དང་བུ་མོ་ཞིག་ནོག། བུ་མོ་ཞིག་ག་ཏེ་ནེ་མ་ནེ་ཆོས་གོས་ཤིག་ཐོན་ཅེས་པོ་མ་དཀགས་པོ་ནོག། ཏེ་སོང་པ་ས་ན་ཁྱེད་རང་འཇིག་རྟེན་ནི་ཏེ་ནེ་ཨ་ཟུག་གོ་འགྲོ་སྟངས་འགྲོ་ལུགས་ནང་བཞིན་མནའ་མ་ཆ་ན་རྒྱལ་པོའི་ཨི་ཟུག་ཨི་ཟུག་ནོག་ཟེར་ཏེ་ཨི་ཟུག་ཞུ་ཅིག་དང་ཁོང་ཏེ་ནེ་མ་ནེ་རང་རྒྱལ་སལ་ཏེ་ཞུ་ཞུ་ཏེ་ནེ་ང་མ་ནེ་ཆོས་ཨ་ཟུག་ཅོ་ཅེས་ཨ་ཟུག་སལ་ཞུ་ཅིག་དང་ཏེ་ནེ་རྒྱལ་པོ་ཁོང་ངོ་ནེ་ཨ་ཟུག་གོ་ཁོང་ཨ་ཟུག་གོ་མཛད་མ་ཉན་ན་ཏེ་ནེ་ཁོང་ཆོས་ཅོ་ཅེས་ཨ་ཟུག་མཛད་དོ། སྐྱོད་པ་ད་ན་ཏེ་ནེ་ཁོང་ཆོས་ཅོ་ཅེས་ཕེབས། ཏེ་ནེ་ཁོང་དགུང་ལོ་8་ཐལ་རྗེས་ཏེ་ནེ་ཆོས་ཞུ་བ་ཏེ་ནེ་ཨ་ཟུག་ཕེབས་ཅེས་སི་ཨ་ཟུག་མཛད་དོ། ཏེ་ནེ་ཁོང་མཛད་དེ་བླ་མ་ཇོ་བོ་དཔལ་གྱི་དྲུང་ཏེ་ནེ་ཁོང་སྐྱོད་ཅེས་མཛད་དོ། ཏེ་ནེ་སྐྱོད་ཅེས་མཛད་ར་ཅིག་དང་རྒྱལ་པོས་ཏེ་ནེ་ཁོང་ཏེ་ནེ་ཞབས་ཕྱི་ཏེ་ནེ་བསམ་འཕེལ་མ་ཞུ་ཁན་པོ་ཏེ་ནེ་ཁོང་ཞབས་ཕྱི་སལ་ལ་མཛད་དོ། ཞབས་ཕྱི་སལ་ཏེ་དགུང་ལོ་8་ཐལ་ཅིག་ག་ཏེ་ནེ་ཁོང་བླ་མ་ཏེ་ནེ་ཇོ་བོ་དཔལ་གྱི་དྲུང་ང་ཏེ་ནེ་ཁོང་མདུན་ལ་ཏེ་ནེ་དམ་པའི་ཆོས་སྒྲུབ་པ་ཏེ་ནེ་ཕེབས་ཏེ་ཏེ་རུ་ཏེ་ནེ་དགུང་ལོ་12་ཚུགས་ད་བླ་མ་དང་འབྲལ་བ་མེད་པ་ཏེ་ནེ་ཁོ་རང་ཆོས་ལ་ཏེ་ནེ་ཧུར་བརྩོན་མཛད་དེ་མ་ནེ་བརྩོན་འགྲུས་མཛད་དེ་ནེ་ཤེས་བྱའི་ཡོན་ཏན་པ་ཁོ་རང་བླ་མ་དང་རྟོགས་པ་མཉམ་པ་ཤེས་བྱའི་ཡོན་ཏན་བླ་མ་དང་མཉམ་པ་ཞིག་གྱུར་ཏེ་ཏེ་ཟུག་ཨ་ཟུག་མཁས་པ་ཞིག་གྱུར་ཏེ་ཨ་ཟུག་གྱུར་ཏོ་མ་ཚད་ཏེ་ནེ་ནང་རྟོགས་པའི་ཡོན་ཏན་དང་བླ་མ་དང་མཉམ་པ་ཏེ་ཟུག་གྱུར་ཏེ་ཏེ་ཙམ་ཨ་ཟུག་གོ་ཁོང་ཆུང་ཟ་ནེ་པ་དམིགས་བསལ་ཅན་ཅིག་སྤེ་ཤལ་ཅན་ཅིག་ཏེ་ནེ་ང་དང་ཞུ་ན་དམིགས་བསལ་ལས་ཏེ་ནེ་ཁོང་ཨ་ཟུག་ཅན་ཅིག་བཞུགས་སེ་འདུག། འོ་ཟུག་ཞིག་འདུག། ད་ཏེ་འོ་ཟུག་ཞིག་ཡིན་ཆུ་ལེ། དེ་རིང་ད་འོ་ཟུག་ཞིག་ཡིན་ན་ག་ངས་ཨ་ཟུག་མཚམས་བོར་ར་ཐོ་རེ་ནེ་ཏེ་ནེ་ང་དང་ཡི་ཀ་ནེ་ཡང་དགེ་སློང་མ་དཔལ་མོའི་རྣམ་ཐར་དང་འབྲེལ་བའི་ཐོག་ནེ་ཉི་མ་གཅིག་གཉིས་ཞུས་སེ་ཏེ་ནེ་ང་དང་པོ་སྟོད་པའི་འགོ་བཙུགས་ཅེས་སི་ཨ་ཟུག་ཅོ་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།